นะโมตัสสะภะคะวะโตอะระหะโตสัมมาสัมพุทธัสสะนะโมตัสสะภะคะวะโตอะระหะโตสัมมาสัมพุทธัสสะนะโมตัสสะภะคะวะโตอะระหะโตสัมมาสัมพุทธัสสะอะนิกะสาติตันตารังตันตะวิทังอะนิพิทังกะกะรังกะเวทันโตทุกขะสาติปุณะปุณังกะกะระกะเตโชติปุณะกิยานะกาติตัพพะเตภะทุกขะภะคะกะกุฏังวิติงคะตังวิติงคาระกะตังสัยตะตะนานังขยะมิสกังกะหะกะระโอเมบายนะนาเมบายนะเตเมบายนะอะเปเมบายนะตุสะจะนัยมีกวะกะยะอะเม่งขันยุยยุคนะชะเลยขันธะเองโกเจ็บันมะสวาตีสอดลาเรตะนายอกจะเหละตะมาปุณะปุณะอมังอัสสะขณะมะปะနိုင်သောဘဝအတန်တန်အဖန်ဖန်အထထစာတိဘုနာတိယေဒုက္ခပေရုမလုံထွေရောရက်ကျိုးသွဲဆက်၍ဖြစ်လျက်တန်ဒီတည်နေရခြင်းသည်ယတမခြင်းကြောင့်ဒုက္ခပျော်ပြလို့မကုန်လောကတ္တထူထူဘုံတွင်အဖုံဖုံအဆုံဆုံညှင်းဆဲလာသဖြင့်ဆင်းရဲတကဆင်းရဲကြည်ပါတကားတသမထုသူစင်းရဲအလွန်အလွန်ညင်းစေလီသောကြောင့်ကာကာရံကကဝအနန္တတွင်လက်ကွာလို့မကြံရအောင်တတဝမန္တမြတို့ဤဘဝတပင်တိုင်းခန္ဓာအိမ်လေးပင်တိုင်းခန္ဓာအိမ်ငါးပင်တိုင်းခန္ဓာအိမ်တွေကိုအချင်းချင်းအဖန်ဖန်ကန်ထရိုက်ဆွဲပြီးလျင်တစောက်တည်းဆောက်လို့လိုလာတဲ့တဏှာယောက်ျားလက်သမားကိုကဝေတံတော်ဘယ်လိုပဲကဘယ်သူစား၍ဖြစ်ပြရသနည်းဟုနေတယီမခံတိတ်သည်စွာကြိတ်ဖန်လျက်ကိုပိုင်ညာအဟုန်စွမ်းဖြင့်စုံစမ်းရှာဖွေလို့လာခဲ့ရသောအဟံငါဘုရားရှင်ကိုရောမြတ်သည်အနေဝိတံအညာနံအဝိတံတော်တင်ကိုလှမ်း၍အတင်းဖန်ကိုင်းမြင်စွာနိုင်တဲ့ကိုယ်ပိုင်ညာမှန်ပြောင်းကိုကောင်းကောင်းပိုင်ပိုင်လက်ကင်မရသေးသည်ဖြစ်၍အနေကဇာတိတန်တာရံဖယားမြတ်ဒီပင်ကရနှင့်သူမေရာယတိဘဝမှာတွေးကြစဉ်ခါကစာပြီးလျင်ရက်လာနှစ်တွေတက်ကြရတွတ်စေလို့ရေခဲ့သောတင်ချေလေးရက်တသိန်းကကာလပတ်လုံးတန္တဝိတံတန္တရိခန္ဓာအိမ်ကိုကျင်းချင်းဆောက်လို့တန်တရာပြန်ကားရောက်ပြီးလျင်တခေါက်လှဲ့လေ၍လာခဲ့ရလေပြီတကား။ဝါယုံနာနဲ့ရဲ့ခေါင်းဆောင်လည်းရအလောင်းကောင်းတွေသိစရာမပြတ်နိုင်သဖြင့်မြေကဘာတွင်ခြေရာတွေထက်လောက်အောင်လှဲ့ပတ်ကကျင်လေခဲ့ရလေတည်း။ကာကာရကတဏှာယောက်ျားဟဲ့လတ်သမားတော်ချဲ့ခြင်းတိုင်းချဲ့ဖွဲ့ခြင်းတိုင်းဖွဲ့လှဲ့ခြင်းတိုင်းလှဲ့တတ်တဲ့တကယ်ယောက်ျားသင်လက်သမားကိုမယာအိုမှုတပြာနာမှုတထွေသေမှုတဖုံကြောက်မဖွဲ့ဝိုင်းအောင်၍ရန်သူတို့လက်အောက်၌စုံထောက်ကန်းဖွင့်ကာဖွင့်ထွန်းလိုပေါ်ပေါက်လာရသောငါဘုရားရှင်ကိုရောအမြတ်ကြီးသည်ဒိဋ္ဌောဘောဓိပင်အောင်အမြင်ပေါက်သည်ဖြင့်တင်ဆောက်တဲ့အိမ်တွေပါမနိုင်တရေကိုမြူးလျက်လက်ဘူးလက်ချက်ယခုတွေ့မြင်အပ်သည့်အသည့်ဖြစ်ပါပေပြီ။ပုဏ္ဏနောက်ထပ်တဖန်ပြန်လန်းကွန့်လျက်တွန့်လန့်တော်တန်ကာကေဟံမြေရေလေမိတကြီးလေးကိုတိုင်ကြီးပြုလျက်သွေးစုသားစုယောစုတဆင်တိုင်းများတင်လျက်ကိုတွင်ဖြစ်လာတွတ်တိန်သာတို့ညီညာစနောသင်ခန္ဓာအိမ်ဆိုတဲ့အတဘောကိုငါခန္ဓာအိမ်ဆိုတဲ့အတဘောကိုနာဂဟတိသင်ဘလိုစီမံဘလိုဖန်လိုမှညာနီစွန့်ထုတ်ကြံစီဆောက်လုံနိုင်တော်မီမဟုတ်ပေဟေကမ္မဂုံ၅ပါးလလဆောင်တဆူစားပြီးလျင်ဆိုဝါယုတ်မတိုးဝါရှိကြောင်းကြီးထွားလို့လာခဲ့ရသောတဏှာယောက်ျားတင်လက်သမားဤတပံတ
จักขุมัจจุนขะเวอุดงกิริยาอสงกงลงผิดกงดอภาตุกาญิปุชุณังอสาวะอุอกุฏันสะอตุปาเลยะ1500ตวยบัพปูวินอัจฉินไดมะอลาดุซวา3000วะกิเลสารุโกตักกากามะขะยิงญานละณะวะระเซ็งภิยเฉิงปิต้วนฤอเมอยิงอุปปันนะโกบาน้อมเพชชูเภอกုံมีกะหะกุฏังตินสอบลุบีขันธาโกต่ายเอ็งจีอิทุฏฐิปะมาโมกะล้วนอุอวิสาติหุโตของอุโกเลวิเถนขะตังอรหัตตมัญญานละณะภิญขวาเพชล้วนเปอัลเลวีสัจจังญิณอบุเกนตันศีเอจีงาพยาอิสัยณะลงทอติวิเถนการะกะตังอีกบาโลกะตะတွင်อโดมะตะชุบวยติอโลกฤษัตถิงเลยะอัญญิฑะนิพพานติหุโตอะติงกะระสัจจะတွင်โตตัสสินวินยะลิภิตะนานังตันเตยะบงตะควะมาขันธาเอ็งฤสีสินฤสีเป็นตายายงทองเลยะมะซ้องอองแช่ถွင်จาเดปะปินสะตะยาตะนาติหุโตละตะมาโตอิขะยังกิเลสาสะยิงอินเนอะเถนเป็นฤบามะจันอะกုံဖြတ်တတ်တယ်ထက်မြတ်ပြင်ထံခယခေါ်တဲ့အရဒမညံကိုဣဇကဗောဓိမန္တိုင်ခံဝါပိုင်း၍ထိုင်ရာမထသမန္တသက္ခုယခုကိုတိုင်လက်ကိုင်းမိမိရရှိတော်မူခဲ့လေတတိသာဓုသာဓုသာဓု